ါရှင် Daily Square Channel ကနေအားလုံးအပြင်နေကြိုဆိုလိုက်ပါတယ်ဒီတစ်ခေါက်ထည့်ဆက်ပြီးတော့မယ့်သတင်းအကြောင်းအရာတွေကတော့မုံမောင်မျိုးနဲ့အောင်ကြာစစ်ကောင်စီတပ်အထိုင်စခန်းကို KIA တိုက်ခိုက်သိမ်းပိုက်တဲ့သတင်းနဲ့အတူနောက်ဆုံးရသတင်းတွေကိုတင်ဆက်ပြီးသွားမှာပဲဖြစ်ပါတယ်ရှင်ကချင်ပြည်နယ်မုံမောင်မျိုးနဲ့အောင်ကြာရွာအနီးစစ်ကောင်စီအထိုင်စခန်းကိုကချင်လွတ်လပ်ရေးတပ်မတော် KIA ကယနေ့ညနေပိုင်း၌တိုက်ခိုက်သိမ်းပိုက်ရရှိခဲ့သည်ဟုကချင်စစ်ရဲတရင်ရမြစ်ကပြောသည် KIA ဌာနချုပ်လိုင်ဆောင်နဲ့ဆက်နမိုင်ကန်ဝေးပြီးနန့်ဆန်ရန်အနီးရှိစစ်ကောင်စီ၏အမှတ်21စစ်စင်ရေးကုကဲမှုဌာနချုပ်စကခ21လက်အောက်ခံအောင်ကြာအထိုင်စခန်းကို KIA ကယနေ့အောက်တိုဘာ21ရက်တွင်ဝင်ရောက်တိုက်ခိုက်ခဲ့ခြင်းဖြစ်သည်ယနေ့၄နာရီခွဲမှစခန်းကိုအပီးတိုင်းတိုက်ခိုက်သိမ်းပိုက်နိုင်ခဲ့ပါသည်ဒီနေ့လေရင်ဘုံလာကျဲတာ၉ချိန်ရှိရဲ့လက်နက်ကြီးတွေမရမနာပြတဲ့အခုအောင်ကြာစကစအခန်းကို KIA မှာရှင်းလင်းပြီးထိန်းချုပ်ထားနိုင်ခဲ့ပြီဟုစစ်ရေးတရင်ရမြစ်ကပြောသည်စစ်ကောင်စီတပ်ကတိုက်ဆုံထိခိုက်များပြပြီးစရင်အတိအကျမရသေးဟု၎င်းကဆက်ပြောသည်သိန်းဆဲရမရဲ့ရန်သူလက်နက်ခဲယမ်းတွေအလုံးများတယ်စရင်မရသေးဘူးဟုကချင်းစစ်ရေးသတင်းရမြစ်ကပြောသည် KIA သတင်းဖြန့်ကြားရေးဌာနတာဝန်ကဗိုလ်မှူးကြီးတော်ဘူကလည်းအောင်ကြာစစ်ကောင်စီတပ်စခန်းကိုစခန်းသိမ်းတိုက်ပွဲဆင်နွှဲခဲ့ကြောင်းယနေ့ညနေ9နာရီခန့်တွင်အတည်ပြုသည့်အောင်ကြာတပ်စခန်းကိုဒီကနေ့9နာရီအဲ့ဒီကနေ့တိုက်တာအခုဒီအချိန်ထိတိုက်ပွဲကဆက်ဖြစ်နေပါတယ်။သိမ်းရတဲ့အခြေအနေကိုတော့အသေးစိတ်တော့မသိရသေးဘူး။တော်တော်များများကတော့သိမ်းလို့ရပြီလို့တော့ပြောကြတယ်။ဒါပေမဲ့အလုံးအပီစီဘလောက်အထိသိမ်းရတဲ့ဆိုတာရှေ့တန်းကနေဘာမှအကြောင်းမပေးလာသေးပါဘူးဟုဘုံမှုချင်းတော်ဘူကပြောသည်အောင်ချာဒီသာပဲစစ်ကောင်စီတပ်စခန်း3ခုရှိရာစတေမာလာအတွင်းကစစ်ကောင်စီတပ်စခန်းတစ်ခုကို KIA ကသိမ်းပိုက်ခဲ့ပြီးယခုအောက်တိုဘာအတွင်းမှာကျန်သည့်စစ်ကောင်စီတပ်စခန်းကိုသိမ်းပိုက်နိုင်ခဲ့ခြင်းဖြစ်သည်လက်ရှိတွင်အဆိုပါဒီသာ၌စစ်ကောင်စီတပ်များမရှိတော့ဟုစစ်ရေးတရင်ရင်မြေကပြောပြသည် KIA သည်အောက်တိုဘာ18ရက်ကကချင်ပြည်နယ်ရွှေကူမြို့နယ်မဘက်ကြီးရွာအနီးမှာစစ်ကောင်စီအခမာယာ600နှစ်ရှေတန်းစခန်းနဲ့ခလာယာ56ဌာနချုပ်လုံခြုံရေးစခန်းကိုစခန်းသိမ်းတိုက်ခိုက်ခဲ့ပြီး600နှစ်တပ်စခန်းကိုမိရှို့ဖျက်ဆီးခဲ့သည်အဆိုပါတိုက်ပွဲအတွင်းစစ်ကောင်စီတပ်ထံမှလက်နက်နဲ့ခဲယံအများပြားသိမ်းဆည်းရရှိခဲ့သည့်အောက်တိုဘာ19ရက်တွင်လည်းရှမ်းမြောင်မုံကိုဒေသရှိဝိုင်းနာတောင်စစ်ကောင်စီတပ်စခန်းကို KIA တပ်ရင်း36ကစခန်းသိမ်းတိုက်ခိုက်ခဲ့ရာတိုက်ပွဲဖြစ်ပွားမှု9နာရီကျော်အကြာတွင်စခန်းကိုသိမ်းပိုက်နိုင်ခဲ့သည့်အဆိုပါစခန်းသိမ်းတိုက်ပွဲ၌စစ်ကောင်စီတပ်မှ20ဦးကျော်သေဆုံးပြီးလက်နက်မျိုးစုံ15လက်နဲ့ခဲယမ်းကြီးအများပြားသိမ်းဆည်းနိုင်ခဲ့သည်ဟုစစ်ရေးသတင်းရမြစ်ကပြောသည့် KIA ဌာနချုပ်လိုင်ဆာအနီးရှိမုံလိုင်ခတ်စစ်ဆောင်စခန်းကိုစစ်ကောင်စီကအောက်တိုဘာ9ရက်တွင်ပုံချဲတိုက်ခိုက်ခြင်းအောက်တိုဘာ16ရက်တွင် KIA တပ်မဟာ9နယ်မြေကိုပုံချဲတိုက်ခိုက်ခြင်းများစစ်ကောင်စီကလှုပ်ဆောင်ခဲ့ပြီးနောက် KIA ကစခန်းသိမ်းတိုက်ပွဲစစ်စင်ရေးများကို3ရက်ဆက်ပြုလုပ်လာပြီးစခန်းသိမ်းတိုက်ခိုက်မှုအလုံးအောင်မြင်ခဲ့သည်ကိုတွေ့ရသည်ဆက်လက်ပြီးကပ္ပစတကတက်ချက်ကြီးတူရှေ့တန်းပို့ခံရပြီးစစ်မတိုက်ပဲပြန်လာလို့စစ်ကြောရေးမှတက်ခံရတဲ့တရင်ကိုတင်ဆက်ပြပါမယ်ဘကူတိုင်းအနောက်ချမ်းအောင်လံမြို့နယ်ကျောစွာအခြေဆိုင်ကပ္ပစခုံကတက်ချက်ကြီးတူစစ်ကြောရေးမှစစ်စေးရိုင်းနဲ့ခံရပြီးတည်ဆုံသွားတယ်လို့တက်တွင်တရင်ရမည်စီရသိရပါတယ်။ပဲခူးတိုင်းထဲရှိပဲခူးရိုးမှရှေတန်းတနေရာကိုပုခံရတဲ့အမှတ်ခွန်ကားခွေရေးပစ္စည်းထုတ်လုပ်ရေးဆက်ယုံကပ္ပစာခေါ်မှတက်ချက်ကြီးငိန်ချန်းကိုရှေတန်းမှစစ်မတိုက်ပဲနောက်တန်းပြန်လာလို့ဆိုပြီးကပ္ပစာတက်ရဲ့စစ်အချုပ်စစ်ကြောရေးခန်းထဲမှာဖမ်းဆီးနှိပ်စက်ခံရပြီးတည်ဆုံခဲ့တာလို့ဆိုပါတယ်ဖြစ်စဉ်ကဟုတ်ပါတယ်သူ့ကိုဖမ်းပြီးနှိပ်စက်တာလက်လွန်သွားပြီးစေးရုံအပေါ်လမ်းမှာတည်သွားတာဒီသားစုကိုတော့ဖြစ်စဉ်အမှန်ကိုမပြောထားဘူးလို့ကပ္ပစာခေါ်တဲ့နီးစပ်တဲ့တရင်ရမြတူဘာမြေလက်အတန်းကိုပြောပါရယ်အောက်တိုဘာ16ရက်ကရှေ့တန်းကနေပြန်လာတဲ့တက်ချက်ကြီးငင်းချန်းကိုစစ်ကောင်စီတပ်သားတွေကဖမ်းဆီးစစ်ကြောခဲ့တာဖြစ်ပြီးရိုင်းနဲ့နှိပ်စက်တဲ့တန်းကြောင့်ရန်ကုန်မင်္ဂလာတောင်စစ်ဆေးရုံကိုသွားဖို့ပြင်ဆင်ချိန်အောက်တိုဘာ19ရက်မှာတည်ဆုံရလို့ဆိုပါရယ်လက်ရှိမှာစစ်ကောင်စီတပ်ကရှေ့တန်းစစ်မြေပြင်မှာထိခိုက်တည်ဆုံများနေပြီးတပ်အင်အားပြုံးတည်နေတဲ့အတွက်တိုက်ခိုက်ရေးတပ်မဟုတ်တဲ့ကပ္ပစာတပ်လက်ရုံးအထိုင်တပ်တွေကပါရှေ့တန်းမှာအင်အားဖြည့်တင်နေရတယ်လို့သိရပါတယ်။ဆက်လက်ပြီးဆလင်းကရေနံမော်စစ်တပ်စခန်းကို PDF တွေတိုက်ခိုက်နှစ်ဦးသေပြီး9ဦးဒဏ်ရာရတဲ့တဲ့တင်ကိုတင်ဆက်ပေးပါမယ်။မကွေးတိုင်းဆလင်းမြို့နယ်ဝက်လိုင်းတွင်ကြေးရွာအနားကရေနံမော်မှာရှိတဲ့စစ်ကောင်စီတပ်စခန်းကိုဒေသကာကွယ်ရေးတပ်ဖွဲ့တွေကအနီးကပ်ပျောက်ကြားစနေနဲ့တိုက်ခိုက်ခဲ့ရာ
ठीक है तीसों मुरेशी के रेलो में मुखायन टेंटे पीपल्स डिफेंस फॉर सलेंसी का तियावारे ऐडी से कहेंगे माँ इन आज हाउस से लाने से कौन सी का तस्वीर ठहरा के भी आउटोवा सच्चे ये मैंने कोना इलाव माँ सकेने मीटा चाव या जाती चिंक तो भी अनेक ब्याजासने ने टाइकाई के आलोसुवारे ये वो इन अनेसों ने टाइकाई के पठमा चनोरु पेटे अच्छे मारो दुरुवे का न उते सौंपी खुन उगा टैया जारे लो मेमु खयान टैयें टे पीपल्स डिफेंस फोर्स लेन टैयें बोजी 21 का प्योबारे डिटाई खाई मु वो मेमु खयान टैयें टे पीपल्स डिफेंस फोर्स लेन टपोए रे टाइकाई के आप ये भी मेमु खयान सो मु मु निया अनामा टाइकाई के आलू तिया बारे अरी नी टाइप वाई मासे कौन सी पका अठी ना पापी अरी ये मोट वाई सिचाउने शोने का सिचाउने ठसें वाला रिशी ये लुटी आवारे नाउटर दिन सभी तो हमें तरेंगा रो बमाओ म्यू रेड वेन लोग जों ये युटा दो से कौन सी टम्या निशी अंतिरी श्वे साइन टम्या टाइक है आपे श्वे टम भी ताजो पादवारे तरेंगो दिन सभी वामे कच्चें दिने बमाओ म्यू रेड वेन लोग जों ये युटा दो से कौन सी टम्या अनिशी अंतिरी श्वे साइन टम्या टाइक है आजाओ डिदा भी दुम्या का यंगो के तेरे ठाना ठंडो प्यासो दी อัลโดวาลานั้นเสียเนี่ยนั่นเองเช่นนายจ่ออเชิงกับเชิงพี่ในเว็บมอมยูเน่ผมมองสิ่งที่อันนี้อุจิเทนั่นแหละยังเป็นยัดเรื่องพูดในท่าดออังติริชวิสัยโกลูโอตซูกาตั้งแต่มีอาเพียงจะมีอาใจตัวเชิงเพื่อจะช่วยเรนเน่และวิญญาณมีอาเมียมีอาบ้าตัวเป๋และสิอเชิงที่จำบุปผาหน้าโกซีเซนิเซ่เพื่อจะช่วยได้ไม่ได้จ่อบ้าตัวเป๋จะมีอาใจเชิงเว้นสิ่งสิ่งต่างๆ ลงจงยืดหยุ่นท่าดอกขยิมยามันแล้วมันแก่หนุ่มชินในจังที่เสียดีเสียงยืดมาเลยตัวเสด็จสังเสียดีเบก้าเสียงวีเรมาเลยเสด็จสังเรชินีเรียบพี่อ๋อพมอมยูเรมาเสด็จลงจงยืดมาจากคณะสุดโลเลเลนีราพมอมยูโรเสด็จก้าซีมีทาราเอรากูจะมีอะไรขยันราหูดีดาปิดดูดูกับพี่สุดีช่วยสั่งจะมีอะไรเชิญเวนแล้วนั่นแหละจะช่วยเลชินีบีเสด็จก้าชาชาติขยิมยากู พี่ตั้งตัวหลายอย่างจะมีอะไรตัวเนี้ยก็สังเกตมีอะไรเพียงจะมีอะไรตัวเจนเพื่อจะที่เชียร์มาเลยสำหรับพี่ตามวิมิวเนี่ยสีได้แข่งจะคู่อัดเวนมิวต์มีหน้าอู่อัตตะแข่งอะไรตัวเองอุดเส้นสบายบ้างไหมยังเอามิวตามวิมิวเนี่ยสีได้แข่งจะคู่อัดเวนมิวต์มีหน้าอู่อัตตะแข่งอย่างที่ได้แข่งอย่างกับพี่ดีตามวิมิวเนี่ยจะมีสีน่าเล่นสีได้เอามาสังอาเชลว่าได้แข่งมามิวต์มีหน้าอู่อีกเยอะลองอู่เช่นนี้เลยว่างก็ด้วยสีเกจิหูสุดี แต่เมื่อได้ปีตัวเราลุ่นจาราเวที่ที่จาราไม่ตียาเตบุกลิมาลีรุยก็เงียดีเรื่องอักเคนพี่ยาทำเป็นเสียงดังแลนวยในทางดูดูอุกาพี่ดีเสด็จอาณาเตมีนาวปานเชียงโกแมนนาลิซาที่มิวจิมยานายลุยเตปยามุมยาสวาพี่ปอลเลียชิดีทุกเพียงยักคู่ในเลวันกาแม้อุกลาปาช่วยสั่งแต่เมื่อได้แข่งอาทิตย์เสียเนี่ยวิ่งลารุมิวเนสิกาบาวเวนอันเดรอุสุไลสั่งเกลุยเตตุยามะสิกังสีจะทำยานเนี่ยเยาวเนห้ามยาปาชิกเกดี อากุสเลปียี่มิวในไต้หวันสิ่งสิ่งที่ทำมาและนั่นเสร็จแล้วเนี่ยแค่ยามยาฮูวันจีเอฟกังซังอธิบดีเอเดรียนก็ได้สบายว่าไหมมองไปในยี่มิวในนั้นฉันได้เอาตัววันนั่นเสร็จเย็บเฉพาะแค่ที่ไต้หวันเองสิ่งสิ่งที่ทำมาและนั่นเสร็จแล้วเนี่ยที่แค่ยามยาสวัสดิ์เสียชีวิตจ้าเย็บเปล่าจ้าจะไปกังซังผู้เจนยี่กาและเขาอีลูกมุกอย่างเดียวจะปองในตัวอธิบดีทุกอย่างท่าที่ไต้หวันเพื่อเส้นอธิเสียเฉยนี่ก็พอพิมพ์ท่าต่อเลยยี่มิวในนั้นฉันได้ ยี่มิวในนั้นฉันได้เอาตัววันนั้นเสียเย็บเฉพาะแค่ที่ไต้หวันเองสิ่งสิ่งที่ทำมาและนั่นเสร็จแล้วเนี่ยที่แค่ยามยาสวัสดิ์เสียชีวิตจ้าเย็บเปล่าจ้าจะไปกังซังผู้เจนยี่กาและเขาอีลูกมุกอย่างเดียวจะปองในตัวอธิบดีทุกอย่างท่าที่ไต้หวันเพื่อเส้นอธิเสียเฉยนี่ก็พอพิมพ์ท่าต่อเลยยี่มิวในนั้นฉันได้เอาตัววันนั้นเสียเย็บเฉพาะแค่ที่ไต้หวันเองสิ่งสิ่งที่ทำมาและนั่นเสร็จแล้วเนี่ยที่แค่ยามยาสวัสดิ์เสียชีวิตจ้าเย็บเปล่าจ
ဒီကောင်စီရဲ့66တရင်နာမှာလည်းပြောကြတယ်။66တရင်ကရေမျိုးရဲ့မျိုးရင်းမှာပဲရှိရာဒရာကြီးသွားမဲ့လမ်းပေါ်မှာပဲရှိတယ်။အရှာလမ်းမပေါ်မှာပဲအဲ့ဒီတရင်နာမှာတိုက်ပွဲဖြစ်တယ်လို့ပြောတယ်။တိုက်ပွဲအခြေအနေကယနေ့လောက်မှတည်ရမယ်ဟုရေမျိုးစစ်ရေးတရင်ရင်းမြစ်ကပြောသည်အဆိုပါတိုက်ပွဲတွင် PDF နဲ့KNU တပ်ပါမပါမတိရသေးကြောင်း၎င်းကဆိုသည် PDF နဲ့ KNU ပေါင်းထားသလားဒါမှမဟုတ် PDF သက်သက်လာတော့မပြောတတ်ဘူးတိုက်ပွဲဖြစ်တာတော့သိကြရဲဟုတရင်ရင်မြစ်ကပြောသည်ရေးမျိုးနယ်တွင်ရေးပြောက်ကြတမ်းမှာဘိုးကျန်ရင့်နယ်ရေးပလူအဖွဲ့ကစစ်ရေးလှောင်ရှားမှုများသည်ဟုစစ်ရေးတရင်ရင်မြစ်ကပြောသည်ဘိုးကျန်ရင့်တင်ထားတာစကားစာထံမှာတင်ဆက်ရမည်သည့်လက်နက်ခဲယံပုံများဆိုရင်ဘိုးကျန်ရင့်ပဲ
ဒီနေ့ကတော့အစားကစားရဲ့60တက်တရင်နာကဖြစ်တဲ့တိုက်ပွဲလို့ပြောလို့ရတာပေါ့။တရင်အနီးနာချထားတဲ့စခန်းတွေကိုဝင်တိုက်တာလားဒါမှမဟုတ်လက်မော်မာချဖြဲတိုက်တာလားတော့မသိဘူးပေါ့ဟုတ်။တရင်ရင်မြစ်ကပြောသည်တိုက်ပွဲဖြစ်စဉ်နဲ့ပတ်သက်ပြီးအိုကျန်ရစ်ထန်ဆက်သွယ်ထားစေဖြစ်ပြီးအဆက်အသွယ်မရရှိသေးပေ။အပင်းနာစစ်မှုတွေကျေးဇူးတင်ပါတယ်ရှင်။